መጽሐፈ ነገሥት ራብዕ ምዕራፍ 8። ወይቤላ ኤልሳዕ ለእንታክቲ ብእሲት እንተ አሕየወ ላቲ ወልዳ፦ ተንሥኢ ወሑሪ አንቲ ወቤትኪ ወንበሪ ኀበ ነበርኪ ትካት፣ እስመ ረኃብ ይፌኑ እግዚአብሔር ውስተ ምድር። ወእምዝ መጽአ ረኃብ ውስተ ምድር 7 ዓመተ። ወተንሥአት ይእቲ ብእሲት ወገብረት በከመ ይቤላ ኤልሳዕ ወሖረት ብሔረ ኢሎፍሊ ወነበረት 7 ዓመተ። ወእምድኅረ ኀለፈ 7ቱ ዓመት አተወት ይእቲ ብእሲት ወገብአት እምብሔረ ኢሎፍሊ ወሖረት ወአውየወት ኀበ ንጉሥ በእንተ ቤታ ወበእንተ አዕጻዳቲሃ። ወተስእሎ ንጉሥ ለግያዝ ቁሌሁ ለኤልሳዕ ብእሴ እግዚአብሔር ወይቤሎ፦ ንግረኒ ኵሎ ነገረ ወተአምራተ ዐበይተ ዘገብረ ኤልሳዕ ተአምርኑ። ወእምዝ እንዘ ይነግሮ ለንጉሥ ዘከመ አሕየወ ሕፃነ ዘሞተ መጽአት ይእቲ ብእሲት ዘአሕየወ ላቲ ኤልሳዕ ሕፃና ወአውየወት ኀበ ንጉሥ በእንተ ቤታ ወበእንተ አዕጻዲሃ። ወይቤሎ ግያዝ፦ እግዚእየ ንጉሥ፣ ነያ ይእቲ ብእሲት ወነዋ ሕፃናሂ ዘአሕየወ ኤልሳዕ። ወተስእላ ንጉሥ ወነገረቶ። ወወሀባ ንጉሥ አሐዱ እምሕፅዋኒሁ ወይቤሎ፦ አግብእ ላቲ ኵሎ ንዋያ ወኵሎ እክለ ወአዕጻዳቲሃ ዘእምአመ ኀደገት ብሔራ እስከ ይእዜ። ወሖረ ኤልሳዕ ብሔረ ደማስቆ ወደወየ ወልደ አዴር ንጉሠ ሶርያ ወነገርዎ ወይቤልዎ፦ መጽአ ብእሴ እግዚአብሔር ዝየ። ወይቤሎ ንጉሥ ለአዛሄል፦ ንሣእ መሃና ምስሌከ ወሑር ወተቀበሎ ለብእሴ እግዚአብሔር ወተሰአሎ ቃለ እግዚአብሔር ለእመ አሐዩ እምዛቲ ደዌ። ወሖረ አዛሄል ወተቀበሎ ወነሥአ መሃና ምስሌሁ ወእምኵሉ ሠናይ ዘብሔረ ደማስቆ ወ40 አግማል ይጸውሩ አርሶነ። ወሖረ ወበጽሐ ወቆመ ቅድሜሁ ወይቤሎ ለኤልሳዕ፦ ወልድከ ወልደ አዴር ንጉሠ ሶርያ ፈነወኒ ኀቤከ እንዘ ይብል፦ አሐዩኑአ እምዝንቱአ ደዌአ? ወይቤሎ ኤልሳዕ፦ ሑር በሎ ሐይወሰአ ኢተሐዩ አንተአ ወአይድዐኒ እግዚአብሔር ከመ ሞተ ንመውት። ወበጽሐ ቅድመ ገጹ ወኀፈረ ብእሴ እግዚአብሔር ወበከየ። ወይቤሎ አዛሄል፦ ምንት ያበክዮ ለእግዚእየ? ወይቤሎ ኤልሳዕ፦ እስመ አአምር መጠነ ሀለወከ ትሬስዮሙ ለደቂቀ እስራኤል እኩየ፣ አህጉሪሆሙ ታውዒ በእሳት ወትቀትል ወራዙቲሆሙ በኲናት ወትኔጽር ሕፃናቲሆሙ ወታነቅዖን ለጽኑሳቲሆሙ። ወይቤሎ አዛሄል፦ ምንትኑ አነ ገብርከ ዘከመ ከልብ ምዉት ከመ እግበሮ ለዝንቱ ነገር? ወይቤሎ ኤልሳዕ፦ አርአየኒ እግዚአብሔር ኪያከ እንዘ ትነግሥ ላዕለ ሶርያ። ወእምዝ አተወ እምኀበ ኤልሳዕ ወቦአ ኀበ እግዚኡ። ወይቤሎ፦ ምንተ ይቤለከ ኤልሳዕ? ወይቤ፦ ይቤለኒ ሐይወአ ተሐዩ። ወእምዝ በሳኒታ ነሥአ ክዳነ በከ ወጠምዐ ውስተ ማይ ወተገልበበ ገጾ ወሞተ። ወነግሠ አዛሄል ህየንቴሁ። ወአመ 5 ዓመተ መንግሥቱ ለኢዮራም ወልደ አክዓብ ንጉሠ እስራኤል ነግሠ በይሁዳ ኢዮራም ወልዱ ኢዮሳፍጥ ንጉሠ ይሁዳ 32 ዓመት ሎቱ አመ ይነግሥ ወሰመንተ ክረምተ ነግሠ በኢየሩሳሌም። ወሖረ በፍኖቶሙ ለነገሥተ እስራኤል በከመ ገብረ ቤተ አክዓብ፣ እስመ ወለተ አክዓብ ኮነት ሎቱ ብእሲተ። ወገብረ እኩየ ቅድመ እግዚአብሔር ወኢፈቀደ እግዚአብሔር ያማስኖሙ ለይሁዳ እንበይነ ዳዊት ገብሩ በከመ ይቤሎ የሀቦ ማኅቶተ ወልዱ በኵሉ መዋዕለ። ወበመዋዕሊሁ አፅረሩ ኤዶም ወዐለውዎሙ ለይሁዳ ወአንገሡ ሎሙ ለሊሆሙ ንጉሠ። ወዐርገ ኢዮራም ውስተ ሲሖር ምስለ ኵሉ ሰረገላቲሁ ወተንሥአ ወቀተሎሙ ለኤዶም እለ ዐገትዎ ወለመላእክተ ሰረገላቲሆሙ። ወእምዝ ጐዩ ሕዝብ ወአተዉ ውስተ አብያቲሆሙ ወዐለውዎሙ ኤዶም ለይሁዳ እስከ ዮም። ወይእተ አሚረ አፅረሩ ሎምና በእማንቱ መዋዕል። ወተረፈ ነገሩ ለኢዮራም ወኵሉ ዘገብረ ናሁ ዝንቱ ጽሑፍ ውስተ መጽሐፈ ኖበያቲሆሙ ለነገሥተ ይሁዳ። ወሰከበ ኢዮራም ምስለ አበዊሁ ወተቀብረ ምስለ አበዊሁ ውስተ ሀገረ ዳዊት አቡሁ። ወነግሠ አካዝያስ ወልዱ ህየንቴሁ። ወአመ 11 ዓመተ መንግሥቱ ለኢዮራም ወልደ አክዓብ ንጉሠ እስራኤል ነግሠ አካዝያስ ወልደ ኢዮራም ንጉሠ ይሁዳ። ወ22 ክራማቲሁ እምዘ ተወልደ አመ ይነግሥ። ወአሐተ ክረምተ ነግሠ በኢየሩሳሌም። ወስማ ለእሙ ጎቶልያ ወለተ ዘንበሪ ንጉሠ እስራኤል። ወሖረ በፍኖቶሙ ለቤተ አክዓብ ወገብረ እኩየ ቅድመ እግዚአብሔር ከመ ቤተ አክዓብ። ወሖረ ምስለ ኢዮራም ወልደ አክዓብ ጸባ ከመ ይትቃተሎ ለአዛሄል ንጉሠ ሶርያ በራማት ዘገለዓድ። ወአቍሰልዎ ሶርያ ለኢዮራም። ወገብአ ኢዮራም ንጉሥ ውስተ ኢይዝራኤል ከመ ይትፈወስ ቍስሎ ዘአቍሰልዎ በሬማት ዘገለዓድ አመ ተቃተለ ምስለ አዛሄል ንጉሠ ሶርያ። ወአካዝያስ ወልደ ኢዮራም ወረደ ይርአዮ ለኢዮራም ወልደ አክዓብ ውስተ ኢይዝራኤል እስመ ይደዊ።